ເລີຍ. ພວກພິກສຸນັກບວດ ຫຼື ພວກທີ່ຕ້ອງການທີ່ຊິບວດນະ ຖ້າຊິບວດເອົາດີກັນຈິງໆນະ ຕ້ອງຫາສຳນັກທີ່ມີຄູບາອາຈານ ມີຂໍ້ວັດປະຕິບັດ ບອກສອນການປະຕິບັດຕົນ ການທຳຕົວເອງໃຫ້ຖືກຕ້ອງໂດຍພະວິໄນແບບໃດ. ສ່ວນມາກບວດແລ້ວກະຢູ່ກັນແບບໂລໂລເລເລ ຄືວ່າບໍ່ບອກບໍ່ສອນກັນ. ອຸປັດຊາບວດແລ້ວປ່ອຍຖິ້ມໄປ ປ່ອຍຖິ້ມໄປຊື່ໆ ນັ້ນແຫຼະ. ແຕ່ວ່າກໍທຳມະດາ ບາງທີກໍຕ້ອງໄປບວດໃນໂຕຕຳບົນ ໃນໂຕອຳເພີທີ່ມີອຸປັດຊາບວດ. ອຸປັດຊາມີໜ້າທີ່ບວດ ແຕ່ວ່າຄົນທີ່ຕັ້ງໃຈບວດເພື່ອຊິປະຕິບັດຈິງໆ ເອົາດີຈິງໆ ໃຫ້ຫາສະຖານທີ່ທີ່ມີຄູບາອາຈານ. ຖ້າບໍ່ມີຄູອາຈານເປັນຜູ້ນຳພາໄປ ມັນຊິເປັນການທຳລາຍພະວິໄນ ທຳລາຍທຳກັນຊື່ໆນະ ກໍຄືທຳລາຍຕົວເອງນັ້ນແຫຼະ ບໍ່ໄປທຳລາຍຜູ້ອື່ນດອກ. ສ່ວນມາກອຸປັດຊາເພິ່ນກໍບວດແລ້ວກໍແລ້ວໄປຕາມໜ້າທີ່ເພິ່ນເດ້ ແຕ່ວ່າຄົນທີ່ຊິບວດຈິງໆ ໃຫ້ເລັງໄວ້ ເຮົາຊິໄປເລັງໄວ້ວ່າເຮົາຊິໄປຢູ່ສຳນັກໃດ ບວດໝ່ອງຫັ້ນໝ່ອງນີ້. ແຕ່ວ່າທາງທີ່ດີນັ້ນ ໄປບວດຕໍ່ຕົງຈາກສຳນັກ ຫຼື ວັດນັ້ນໆ ທີ່ມີຄູບາອາຈານ ທີ່ເຮົາມີຄວາມສັດທາໃນຂໍ້ວັດປະຕິບັດ ຫຼື ເທດຂອງເພິ່ນ ກໍໃຫ້ເລັງໄປໝ່ອງຈັ່ງຊັ້ນໂລດ. ທີ່ເຮົາເຫັນເປັນສ່ວນມາກ ບວດໜຶ່ງ ບວດສອງ ບວດໄປຕາມນັ້ນໆແຫຼະ ຕາມປະເພນີກໍວ່າ ແມ່ນວ່າຈະບວດໄປຕາມປະເພນີ ແຕ່ວ່າກໍຢູ່ນຳຄູບາອາຈານດີ ຄູບາອາຈານພາມີຂໍ້ວັດປະຕິບັດທີ່ງົດງາມ ທີ່ເປັນລະບຽບ ທີ່ຕົງຕໍ່ມັກຜົນນິບພານນະ ກໍໄດ້ດີໄປເລີຍກໍມີເດ້. ບາງຄົນວ່າຊິບວດຈັກເດືອນໜຶ່ງ 2 ເດືອນ ມາເຮັດ ມາບວດແລ້ວກໍມີຂໍ້ວັດປະຕິບັດທີ່ຕາມພະວິໄນ ຢູ່ໄປຢູ່ມາບໍ່ສຶກກໍມີ ເພາະວ່າຈິດມັນສະຫງົບ ໄດ້ຮັບຄວາມສະຫງົບ ໄດ້ຮັບຂໍ້ວັດປະຕິບັດ ແລ້ວກໍເຫັນຄຸນຄ່າຂອງພຸດທະສາສະໜາ ເຫັນຄຸນຄ່າຂອງການບວດ ກໍຄືເຫັນຄຸນຄ່າຂອງຕົວເອງ ເຫັນຄວາມສະຫງົບໃນຕົວເອງ ທີ່ເຮົາເຫັນເປັນສ່ວນມາກ ບວດແລ້ວກໍປ່ອຍກັນຖິ້ມ ບໍ່ບອກບໍ່ສອນ ກໍຍັງວ່າ ເພາະຜູ້ເປັນຄູເປັນອາຈານບໍ່ມີ ກໍເລີຍບໍ່ມີແນວບອກ ບໍ່ມີແນວສອນ. ພຽງແຕ່ວ່າບວດເອົາໜ້າເອົາຕາແດ່ຈັກໜ່ອຍ ແລ້ວກໍປ່ອຍກັນຖິ້ມໄປ ໂລໂລເລເລໄປ ແລ້ວແຕ່ຊິເຮັດໄປ ນັ້ນແຫຼະ. ສຳລັບນັກຜູ້ຕ້ອງການທີ່ຊິບວດເພື່ອມັກຜົນນິບພານຈິງໆນັ້ນ ໃຫ້ເລັງໄວ້ ຖ້າວ່າຢາກບວດແລ້ວ ກໍມີຢູ່ດອກ ແຕ່ລະສຳນັກເພິ່ນ ທີ່ເພິ່ນຝຶກຫັດປະຕິບັດ ກໍມີຢູ່ ໃຫ້ເລືອກເຟ້ນເອົາເອງ ຢ່າວ່າໄປຕາມສະເພາະປະເພນີ ແລ້ວກໍບໍ່ຕ້ອງໄປບວດເອົາໜ້າ ແຄ່ວ່າ ສົມມຸດວ່າບວດໃຫ້ແມ່ແດ່ ບວດໃຫ້ພໍ່ ໃຫ້ແມ່ແດ່ ໃຫ້ພໍ່ແມ່ໄດ້ຊື່ນໃຈ ໄດ້ເຫັນຜ້າເຫຼືອງແດ່ ກໍບວດໄປຕາມປະເພນີບ້ານໆ. ຖ້າຜິດແຕ່ທີແລກມັນກໍຜິດເບິດນັ້ນແຫຼະ. ຖືເລີ່ມຕັ້ງແຕ່ປະເພນີພາມ ປະເພນີຜູກແຂນ ປະເພນີສະເດາະເຄາະ ຫຼືຫຍັງກໍວ່າໄປ ທີ່ມັນບໍ່ແມ່ນ ຫຼືພິທີກຳຕ່າງໆນັ້ນແຫຼະ ທີ່ເປັນໄປທາງພາມ ທີ່ເປັນທາງກິນເຫຼົ້າເມົາຢາ ທີ່ເປັນທາງລ້ຽງແຂກຄົນໂດຍການຂ້າສັດ ໂດຍການລ້ຽງເຫຼົ້າ ໂດຍການມະຫໍລະສົບກົກມັນ ຜິດແຕ່ທີແລກ ມັນກໍຜິດເບິດນັ້ນແຫຼະ. ນັ້ນແຫຼະ ຈັ່ງວ່າ ທີ່ຈິງແລ້ວ ຖ້າເຮົາເລືອກເຟ້ນ ເລືອກເອົາສະຖານທີ່ທີ່ເພິ່ນມີຂໍ້ວັດປະຕິບັດ ແນະນຳບອກສອນ ຄູບາອາຈານບໍ່ຖິ້ມລູກສິດ ຈັກວ່າລະ ອຸປັດຊາບໍ່ຖິ້ມລູກສິດ ກໍໄປໝ່ອງສະຖານທີ່ເຊັ່ນນັ້ນ ໄດ້ບຸນຍິ່ງໆກວ່າທີ່ຄິດວ່າເຈົ້າຂອງໄດ້ບຸນເດ້. ໝາຍເຖິງວ່າໄປບວດຢູ່ບ້ານວ່າ ສະບາຍໃຈ ລູກກູບວດແລ້ວ ບວດຈັກເດືອນໜຶ່ງ 2 ເດືອນ 3 ເດືອນກໍວ່າໄປ ກໍເຂົ້າໃຈວ່າເຈົ້າຂອງໄດ້ບຸນ ເຂົ້າໃຈວ່າເຈົ້າຂອງທົດແທນບຸນຄຸນພໍ່ແມ່. ການບວດກໍເປັນການທົດແທນບຸນຄຸນພໍ່ແມ່ ປູ່ຍ່າຕາຍາຍຢູ່ຢ່າງໜຶ່ງເໝືອນກັນ ແຕ່ບໍ່ແມ່ນທັງເບິດ ແຕ່ບໍ່ແມ່ນທັງເບິດ. ມັນຊິບວດແບບໃດກໍຊ່າງ ອັນນີ້ພູດເຖິງເປືອກໆມັນໜຶ່ງເດ້ນີ້ ເປືອກໆມັນ ເຮັດໃຫ້ພໍ່ແມ່ສະບາຍໃຈ ຈັ່ງໃດກໍເຫັນມັນໄດ້ບວດໃຫ້ກູແລ້ວ ມີລູກຊາຍມາກໍໃຫ້ບວດ ກໍວ່າໄປ. ແຕ່ວ່າຖ້າຊິດີຈິງອະນະ ໄປຕາມສະຖານທີ່ ຫຼື ສຳນັກປະຕິບັດ ທີ່ເພິ່ນປະຕິບັດນັ້ນເອງ ທີ່ເພິ່ນຝຶກຫັດປະຕິບັດມັກມີອົງແປດ ເພື່ອມັກຜົນນິບພານ ອານາປານະສະຕິ ທີ່ເພິ່ນມີຂໍ້ວັດອັນງົດງາມ ໃຫ້ໄປເລືອກໄປແບບນັ້ນເດີ ໄດ້ບຸນຍິ່ງໆກວ່ານັ້ນອີກ. ດີບໍ່ດີທົດແທນບຸນຄຸນພໍ່ແມ່ໂດຍການນຳເອົາພໍ່ແມ່ ປູ່ຍ່າຕາຍາຍ ຕະຫຼອດທັງຍາດພີ່ນ້ອງ ເຂົ້າສູ່ຄຳວ່າລັດຕະນະໄຕໄດ້ ເຂົ້າສູ່ຄຳວ່າຖືທຳ ຖືພຸດ ຖືພະສົງ ເປັນທີ່ເພິ່ງໄດ້ ຖິ້ມຜີ ຖິ້ມສາງ ຖິ້ມນາກ ຖິ້ມຄວາມເຊື່ອຢ່າງອື່ນ ເລີກງາມຍາມດີ ຖິ້ມຫຼາຍໆຢ່າງອອກມາໄດ້ ນີ້ຈຶ່ງຊິເປັນການທົດແທນແທ້ບັດນີ້. ຖ້າຜູ້ໃດເຮັດໃຫ້ພໍ່ແມ່ເຂົ້າສູ່ພະລັດຕະນະໄຕໄດ້ນະ ມັນກໍບໍ່ນານ. ຄົນເຮົາມັນຄາຢູ່ໜ້ອຍໆນຳການໄປຖືຢ່າງອື່ນໜຶ່ງເດ້. ຖ້າມີສຳມາທິດຖິ ມີຄວາມເຫັນຖືກຕ້ອງຕາມຄວາມເປັນຈິງມັນແລ້ວລະ ບໍ່ເຊື່ອເລີກງາມຍາມດີ ບໍ່ເຊື່ອໝໍດູໝໍເດົາ ຫຍັງຕ່າງໆ ລະມີສະເພາະພະລັດຕະນະໄຕ ບໍ່ນານເດ້ ພວກນີ້ ນັ້ນແຫຼະ ມັນຊິເປັນແຕ່ທາງຕົງ ຄວາມຄິດ ຄວາມຄິດຂອງເຮົາ ຄວາມຈຳຂອງເຮົາ ມັນຊິບໍ່ໄປລະລຶກນຶກເຖິງວ່າໃຫ້ຜີສາງ ໃຫ້ເທວະດາອິນພົມມາດົນບັນດານ ໃຫ້ພະເທບພະຈົງພະເຈົ້ານະມາດົນບັນດານ ມັນຊິບໍ່ມີຄວາມຄິດແບບນັ້ນ. ມັນຊິເຫັນຕົງຕາມຄວາມເປັນຈິງ ທຸກຢ່າງເກີດຂຶ້ນຈາກການກະທຳ ຄຳເວົ້າ ການຄິດຂອງເຮົາເອງ. ມັນຊິບໍ່ໄປເລີກງາມ ມັນຊິບໍ່ໄປໃຫ້ຜູ້ໃດມາດົນບັນດານ ມັນຊິບໍ່ໃຫ້ສິ່ງສັກສິດມາເສກມາເປົ່າຄວາມສຳເລັດຫຍັງໃຫ້ເຈົ້າຂອງ. ນັ້ນແຫຼະ ບໍ່ນານ ມັນກໍຫ່າງໄກອະບາຍພ້ອມເດ້ບັດນີ້ ຢ່າລືມເດ້. ແຄ່ເຮົາມີພະລັດຕະນະໄຕເປັນທີ່ເພິ່ງ ຄວາມຄິດຂອງເຮົາບໍ່ໄປເກາະໄປກ່ຽວກັບດວງດາວ ເລີກງາມຍາມດີທັງດວງດາວ ເລີກນັ້ນເລີກນີ້ ຫຼືວ່າຖືຜີສາງຫຍັງກໍແລ້ວແຕ່ນີ້ ມັນຊິມຸ່ງຕົງຢູ່ສະເພາະຕົນ ແລ້ວກໍມັນຊິເອົາທຳມະຄຳສອນຂອງເຈົ້າມາເປັນເຄື່ອງທຽບໃນການດຳເນີນຊີວິດ. ຄວາມຜິດພາດມັນໜ້ອຍ ມັນຊິບໍ່ໄດ້ກັງວົນ ໂອ້ຍ ຄະລຳ ໂອ້ຍ ຢ້ານຜິດຜີ ຢ້ານຜິດນັ້ນ ຢ້ານຜິດນີ້ ນີ້ ນັ້ນແຫຼະ ຈັ່ງວ່າມັນຊິຖິ້ມຄວາມຄິດເຫຼົ່ານີ້ ຊິບໍ່ມີຄວາມກັງວົນໃນອື່ນໆ ເຮັດຫຍັງກໍເດີນຕາມທຳ ຕາມທຳ ຕາມຄວາມຈິງທີ່ພະພຸດທະເຈົ້າເຮົາສອນເອົາໄວ້ນັ້ນແຫຼະ. ຈຶ່ງບອກວ່າມັນເປັນຫົນທາງທີ່ບໍ່ໄກດອກ. ພິກຄວາມເຫັນນິດໜ້ອຍໜຶ່ງເດ້ ບໍ່ໄດ້ຫຼາຍ ບໍ່ໄດ້ຍາກເດ້. ຈັ່ງວ່າຜູ້ໃດຕ້ອງການທີ່ຊິບວດ ກໍຈະໄດ້ບຸນຈິງອັນນັ້ນ. ບໍ່ມີສັດຕາຍ ບໍ່ມີການກິນເຫຼົ້າເມົາຢາ ບໍ່ມີການໄປຫາໝໍສູດໝໍຂວັນ ບໍ່ມີແຫ່ແຫນ ບໍ່ມີມະຫໍລະສົບຄົບງັນ ບໍ່ມີການຕີການຂ້າ ບໍ່ມີສັດຕົວໃດຕາຍພ້ອມ. ໝ່ອງສະຖານທີ່ທີ່ເພິ່ນເອົາຕາມພະວິໄນ ມາເພິ່ນກໍມາຝຶກຫັດດັດນິໄສສາກ່ອນ ໃຫ້ມາທ່ອງຂານນາກເອົາເອງ ໃຫ້ມັນເປັນ ກໍວ່າໄປ. ທ່ອງເປັນແລ້ວ ຮຽກວ່າພະພີ່ລ້ຽງ ເພິ່ນກໍຊິຄ່ອຍແນະນຳສັ່ງສອນໄປ. ຖ້າບໍ່ເປັນຕາຄື ກໍເມືອ ຖ້າບໍ່ເປັນຕາຄື ເພິ່ນກໍເບິ່ງນິໄສຢູ່ຫັ້ນເດ້ ບໍ່ແມ່ນເດ້ຊິເອົາເລີຍ. ຈັ່ງຊັ້ນແຫຼະ ມັນຈັ່ງໄດ້ບຸນຈິງໆ ບຸນນອກບຸນໃນ. ບຸນນອກຄືຄວາມສະຫງົບພາຍນອກແກ່ໝູ່ມະຫາຊົນທັງຫຼາຍ. ບຸນພວກອັນ ພວກບາບນອກມັນໃດ ກໍມະຫໍລະສົບຄົບງັນ ກິນເຫຼົ້າເມົາຢາ ຂ້າໝູຂ້າໝາ ຂ້າເປັດຂ້າໄກ່ ກິນ ຂ້າກັນ ຕີກັນ ມີໜັງມີໝໍລຳ ຍາກນຳແຂກ ຍາກນຳຜູ້ນັ້ນ ຍາກນຳຜູ້ນີ້ ນັ້ນແຫຼະ ບາບນອກ ກັງວົນນອກ ເລົ້າຮ້ອນນອກ ນະລົກນອກ. ນະລົກໃນກໍບໍ່ສະບາຍໃຈເລື່ອງນັ້ນ ບໍ່ສະບາຍໃຈເລື່ອງນີ້ນັ້ນແຫຼະ. ອັນນີ້ບຸນນອກ ລຽບງຽບໄປເລີຍ ສະຫງົບເບິດ. ຄົນທີ່ເຂົ້າມາໃນງານກໍງຽບໆ ລຽບໆໄປ ບໍ່ໄດ້ກັງວົນໃນການທີ່ໄປເສີບເຫຼົ້າເສີບຢາ ບໍ່ໄດ້ໄປກັງວົນໃນການທີ່ໄປເຊັນເອົາເຫຼົ້າຮ້ານນັ້ນຮ້ານນີ້ ແລ້ວງານຈັ່ງຊິຈ່າຍ ບໍ່ໄດ້ມີ ແລະ ບໍ່ໄດ້ໄປກັງວົນວ່າຊິໄປຈ້າງໝໍສູດໝໍຂວັນອີ່ຫຍັງ. ໄດ້ຫຼືຍັງ? ໄດ້ແລ້ວ ໄປ ຕອນນີ້ ນັ້ນແຫຼະ ຖ້າຢາກ ວັດປ່າທີ່ເຂົາເຈົ້າມີການຝຶກຫັດປະຕິບັດເດີ ເຂົາເຈົ້າກໍເຮັດແບບນີ້ແຫຼະ ລຽບໆ ງ່າຍໆ ທຳມະດາ. ສ່ວນອັນນຳບ້ານນຳເມືອງກໍເຂົາເອີ້ນວ່າບວດເອົາບາບ ທຳບຸນເພີ່ມບາບ ລົງທຶນຊື້ນະລົກກໍວ່າໄປ. ສັງເກດເບິ່ງໂລດ ແມ່ນຫຼືບໍ່ແມ່ນກໍດີ. ບວດຕາມຄົນຂ້າກັນຕາຍກໍມີ ບໍ່ໄດ້ບວດກໍມີ ແມ່ນບໍ່ລະ? ແລ້ວອຸປັດຊາກໍປ່ອຍຖິ້ມເດ້ ບວດໄປແລ້ວກໍດີ ບາດນີ້ ບວດເອົາເງິນຊື່ໆ ພວກຈັ່ງຊັ້ນກໍດີ ແຫຼະ ບວດແລ້ວກໍແລ້ວໄປ ບໍ່ຕາມດູແລປະຄົບປະຫງົມກັນ ກໍເອົາຄົນມີກິເລດເດ້ມາບວດ ແມ່ນບໍ່ລະ? ບໍ່ແມ່ນເອົາພະອະລະຫັນມາບວດ. ສະນັ້ນກໍຕ້ອງມີການຝຶກຫັດຂັດເກົາຕົວເອງ ກໍຕ້ອງໄດ້ມີຄູບາອາຈານ ກໍແຕ່ງພະພີ່ລ້ຽງດູແລກັນ. ນັ້ນແຫຼະ ຈັ່ງວ່າສຳລັບພວກເຮົາເອງນີ້ ບວດເຂົ້າມາແລ້ວໃຫ້ສຶກສາພະວິໄນ ເພາະພະວິໄນນັ້ນແຫຼະ ຊິເປັນເຄື່ອງຮັກສານັກບວດ. ນັກບວດບໍ່ທັນໄດ້ຮູ້ຈັກຫຍັງເດ້ ວ່າອັນໃດຄວນ ອັນໃດບໍ່ຄວນ ອັນໃດຄວນກະທຳ ບໍ່ຄວນກະທຳ ເຮົາກໍຕ້ອງອາໄສພະວິໄນທີ່ເພິ່ນບັນຍັດໄວ້ນັ້ນແຫຼະ ວ່າເຮົາເນັ້ນຢ້ຳໜັກໜາເດ້. ພາກັນອ່ານເດີ ອ່ານພະວິໄນເດີ. ຊິມານັ່ງບອກກັນຢູ່ຕະຫຼອດ ມັນບໍ່ໄດ້ ມັນ 3000 ກວ່າຂໍ້ພຸ້ນເດ້. ຫົວໃຈມັນກໍວ່າ 227 ມັນມີໄນຍະອອກແຕກຂະແໜງອອກ ໂດຍວິຈິດພິດສະດານອອກໄປອີກ 3250 ພຸ້ນເດ້. ນັ້ນກໍເປັນສິນຢ່າງໜຶ່ງຂອງເທີນີ້ ຄວນຫຼືບໍ່ຄວນ ເຮົາກໍໄປສຶກສາເອົາ. ກໍມັນຊິເຮັດຫຍັງ ຂອງມັນສະຫຼະງານທາງໂລກອອກມາແລ້ວ ນັ່ງອ່ານນອນອ່ານຢູ່ພໍສ່ຳນັ້ນ. ມັນຊິເປັນຫຍັງຊິບໍ່ຈົບ ພາສາເຫຼັ້ມນ້ອຍໆສ່ຳນັ້ນ. ອາທິດໜຶ່ງມັນກໍຈົບຕົວະນີ້ ຄືຢ່າງຊ້າເດ້ນີ້ ຢ່າງຊ້າເລີຍ. ມັນກໍຮູ້ຈັກຕົວະວ່າອັນໃດຄວນ ທຳຕົນແບບໃດ ເວົ້າແບບໃດ ຍ່າງແບບໃດ ກິນແບບໃດ ຍ່ຽວແບບໃດ ອາບນ້ຳແບບໃດ ໃຊ້ຂອງແບບໃດ ຊັກຜ້າແບບໃດ ມັນກໍຮູ້ຈັກຕົວະ. ນັ້ນແຫຼະ ສ່ວນທຳກໍຄືການຝຶກຫັດປະຕິບັດ ເປັນການພາວະນາ. ບາດນີ້ເພິ່ນກໍສອນອານາປານະສະຕິໃຫ້ ຊົງຊານໃຫ້ ຈັບຈຸດອາລົມໃຫ້ເປັນແບບນີ້ ເຮັດແບບນີ້ ແບບນີ້ ນີ້ ພະພີ່ລ້ຽງເພິ່ນກໍມີຢູ່ນັ້ນແຫຼະ. ມັນກໍຕົງຕໍ່ພະທຳ ຕົງຕໍ່ພະວິໄນເລີຍບາດນີ້. ເທິງພະທຳ ເທິງພະວິໄນ ພະວິໄນ ພະທຳ ຕົງຕໍ່ກັນນັ້ນແຫຼະ. ໝ່ອງໃດທີ່ມີການຝຶກຫັດປະຕິບັດໂດຍມັກມີອົງແປດ ຫຼືເປັນຢູ່ໂດຍຊອບໂດຍພະວິໄນໂດຍທຳ ສະຖານທີ່ນັ້ນໆ ໄມ່ເວັ້ນວ່າງຈາກພະອະລະຫັນເດ້. ມັນບໍ່ແມ່ນທຳມະດາປານໃດເດ້. ມັນຍັງບໍ່ມີເດ້ ຜູ້ໃດຊິບອກວ່າອັນນັ້ນອັນນີ້ເປັນນັ້ນເປັນນີ້ ບໍ່ມີໃຜບອກ. ມັນຍັງຮູ້ໃນຫັ້ນແຫຼະ. ຈັ່ງຊັ້ນແຫຼະ ເອົາ ພໍ. ຍະຖາ ວາລິວະຫາ ປູຣາ ປະລິປູເຣນຕິ ສາຄະລັງ ເອວະເມວະ ອິໂຕ ທິນນັງ ເປຕານັງ ອຸປະກັບປະຕິ ອິດຊິຕັງ ປັດຖິຕັງ ຕຸມຫັງ ຂິບປະເມວະ ສະມິດຈະຕຸ ສັບເພ ປູເຣນຕຸ ສັງກັບປາ ຈັນໂທ ປັນນະລະໂສ ຍະຖາ ມະນີ ໂຊຕິລະໂສ ຍະຖາ ສັບພີຕິໂຍ ວິວັດຊັນຕຸ ສັບພະໂລໂກ ວິນັດສະຕຸ ມາເຕ ພະວັດວັນຕະຣາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະພຸດທານຸພາເວນະ ສະທາ ໂສດຖີ ພະວັນຕຸເຕ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະທຳມານຸພາເວນະ ສະທາ ໂສດຖີ ພະວັນຕຸເຕ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະສັງຄານຸພາເວນະ ສະທາ ໂສດຖີ ພະ